ܦܬܘ ܐܡܝܢܐ. ܐܝܬܠܢ ܝܘܡܐ ܐܕܝܘܡ ܕܝܠܘܢܘܝܐ، ܡܪܕܘܬܢܘܝܐ، ܥܬܝܪܘܝܐ، ܘܒܠܟܐ ܗܘܝܢ ܠܗ ܩܐ ܟܠ ܣܝܡܝܢܪ ܒܘܫ ܟܠܢܘ. ܐܝܬܠܢ ܫܡܥܝܬܘ، ܡܬܪܓܡܘܢܐ، ܐܝܬܠܢ ܙܡܘܪܐ ܡܪܕܘܬܢܘܝܐ. ܟܘܒܢܐ ܒܟܪܝܘܬܐ ܕܡܢ ܬܘܕܝܘܬܐ ܠܐ ܫܘܬܐܣܐ ܦܘܠܝܛܝܩܝܐ ܡܪܕܘܬܢܘܝܐ ܕܐܕܝܘܡ ܗܪ ܟܣܠܗ، ܗܢܐ ܣܢܕ ܟܢܐ ܟܠܗ ܩܐ ܣܢܘܕܐ. ܬܘܕܝܘܬܐ ܡܬܟܣܘܕܝ ܕܝܡܘܩܪܛܝܬܐ ܐܬܘܪܝܬܐ، ܠܐ ܡܬܠܘܢܐ ܝܢܐ. ܠܘܙܐ ܕܝܡܘܩܪܛܝܐ ܐܬܘܪܝܐ ܡܬܠܘܢܐ ܝܢܐ، ܒܫܝܢܐ. ܕܘܗܪܝܐ ܕܘ ܐܬܘܪܝܐ ܓܘ ܐܠܡܢܝܐ، ܕܘܪܝ ܡܨܥܝܬܐ، ܒܫܝܢܐ ܘܫܠܘܡܐ. ܐܝܬܠܢ ܡܝܩܪܐ ܬܪܝ، APP، ܒܫܝܢܐ ܘܫܠܘܡܐ. ܘܐܙ ܡܢ ܡܝܩܪ̈ܐ ܐܚܪ̈ܢܐ ܚܒܪ̈ܢܐ ܚܕܘܣܝ ܩܛܥܝ ܚܒܪ̈ܢܐ، ܡܝܩܪܬܐ ܝܣܐ ܒܫܝܢܐ، ܟܡܢ ܡܘܚܒܪܐ ܪܘܡܘܝܐ، ܒܣ ܟܡܢ ܕܝܠܘܢܘܝܐ ܡܓܠܡܐ. ܦܣܘܦܘܝܬ. ܦܣܘܦܘܝܬ، ܐܘܟܝ. ܝܐ، ܦܨܝܚܘܝܐ ܝܢܐ ܚܡܘܠܝ ܐܝܬܠܢ ܬܘܪܓܘܡܐ ܩܘܝܐ ܡܬܝܩܢܘ ܗܡܢܐ ܕܡܪܕܘܬܐ، ܠܡܘܣܝܩܝ ܘܠܘܡܐ ܬܪܙܡܢܘ، ܟܬܘܒܝܢܐ ܚܘܣܝܢܐ، ܥܡ ܬܪܓܡܘܢܐ ܝܢܐ، ܟܬܢܐ ܩܘܝܐ، ܬܘܪܓܘܡܐ ܘܠܝܘ ܒܣܝܡܐ. ܬܘܕܝܘܬܐ. ܐܘܟܝ. ܒܪܚܡ ܫܘܡܐ ܓܒܝܣܬܐ، ܫܠܘܡܐ ܝܩܘܪܐ، ܬܘܕܝ ܣܓܝ ܠܚܕܘܬ ܒܝܬ ܢܗܪܝܢ ܕܒܝܣܒܕܢ، ܙܡܢ ܠܗ ܠܢ ܐܕܝܘܡ ܐܪܟܐ. ܒܫܘܠ ܣܝܥܬܐ ܗܡܢܝ ܦܪܨܘܦܘܝܬ ܢܦܩ. ܚܒܪ̈ܢܐ ܐܢܝ ܠܝܦ، ܣܡܠܗ ܣܘܪܐ ܘܡܪܝܐ ܘܟܬܠܢ ܡܕܢܚܘܝܐ ܓܠܒܐ، ܩܪܝܚܘ ܕܒܢ ܦܬܝܚܘ ܚܒܪܐ. ܡܕܢܚܘܝܐ ܓܠܒܐ ܒܝܣܒܕܢ ܡܪܝܐ ܟܬܠܢ ܐܠܦܘܝܐ ܩܪܝܘܬܐ، ܠܐ ܒܣ ܚܘ ܬܪܝ. ܣܘܡܠܢ ܡܕܐ ܘܟܬܠܢ ܦܠܚܘܢܐ ܒܣܝܡܐ، ܝܥܢܝ ܟܝܒܢ ܡܫܓܘܠܝܢ ܐܦܬܐ ܘܡܢܘ ܫܝܢܘ ܬܘܚ ܣܢܝܢ ܠܗ ܣܘܪܐ ܘܟܬܠܢ ܘܠܝܕܐ ܒܝܣܒܕܢ ܝܥܢܝ. ܠܐ ܒܣ ܡܕܢܚܘܝܐ، ܟܬܠܢ ܡܥܪܒܘܝܣܐ، ܠܐ ܡܥܪܒܘܝܣܐ ܒܥܝܢ. ܐܝ، ܐܘܕܟ ܚܙܘܬܘ ܝܢ ܚܠܘܝܐ ܩܘܚܝܐ ܣܝܘܡܐ ܟܘ ܒܫܟܠ ܟܘ ܡܫܓܠ. ܟܙܠܘܟܬ ܟܘܢܐ، ܟܬܠܝ ܟܙܠܘܟܬ. ܒܝܢ ܡܚܕܝܢ ܠܐ ܙܝܥܬܐ. ܠܟ ܡܟܠܝܢ ܚܘ ܓܠܒܐ، ܡܫܪܝܢܐ ܐܘܠܐ ܠܝܠܐ ܡܫܗܪܝܕܢ، ܡܩܕܡܢ ܚܘ ܡܟܝ ܕܥܡܢ ܣܙܡܪܬܘ طبعا ܡܝܩܪܬܘ، ܘܡܓܘܠܢ ܥܠܢܝ ܒܣ ܡܢܝܘܢܝ، ܗܢܝ ܟܠܗ ܟܫܦܝ ܥܠܝܢܐ، ܐܝܬ ܚܪܣܬܝܕܢ ܡܕܐ ܫܥܬܘ ܦܠܓܐ، ܫܥܬܘ 40 ܩܛܝܢܘܬܘ، ܣܡܝܢܐ ܐܦܬܘ ܡܕܐ 20 ܩܛܝܢܘܬܘ، ܘܒܬܪ ܟܬܠܢ ܡܕܐ ܫܥܬܘ ܚܪܬܘ ܝܐ ܒܢܩܣܡܐ ܫܥܬܘ. ܗܢܘ ܠܝܠܐ ܟܬܘܒܐ ܡܨܪܘܝܐ ܒܬܘܪܓܘܡܐ، ܙܡܘܪܐ، ܡܝܡܪܐ، ܝܥܢܝ، ܐܕܪ ܒܘܩܕܘܡܢ ܐܘܒܪܕܘܙܣ ܟܘܠܬܘܪܝܐ ܐܕܝܘܡ. ܢܦܩܘܬܘ ܓܝܓܐ ܕܡܪܕܘܬܐ ܝܠܗ ܐܕܝܘܡ ܡܐ. ܫܪܝܢܘ ܒܝܕܝܘ، ܒܣ ܓܘܪܫܢܘ ܙܥܘܪܬܘ ܩܝܟܝܬܘ ܘܨܘܝܘܬܘ ܬܘܢܦܩܝܢܐ ܡܘܪܘ ܠܡܪܕܘܬܐ ܝܠܗ. لقد جهنم للأصنام والحطب، حطم أباطيل أمريكا وزمرتها، فلا بقاء لجند الإثم والكذب. هل من مزيد؟ هل الأيام سانحة فتنزف الدم والميتان والركب؟ ذوقوا العذاب جنود الشرك، لست أرى إلا بقايا عظام من أبي لهب. هل من مزيد؟ هل الأيام ܘܫܘܠ ܗܪܟܐ ܠܐ ܩܕܪܝܢ ܢܦܩܝܢܐ ܡܘܪܘ ܠܐ ܟܝܦܝܕܢ. ܗܠ ܟܝܒܢ ܢܦܩܝܢܐ ܡܘܪܘ ܡܬܠܘ ܠܘ ܠܫܢܐ ܝܕܢ؟ ܠܝܫ ܩܕܪ ܛܘܪ ܠܫܢܐ، ܕܘܬܐ ܛܘܪ ܠܫܢܐ، ܡܬ ܚܕܐ ܟܝܦܐ ܝܥܢܝ. ܗܠ ܩܕܪܝܢ ܢܦܩܝܢܐ ܡܘܪܘ ܠܡܪܕܘܬܐ ܝܕܢ؟ ܠܐ ܟܬܘܒܐ ܝܕܢ، ܠܐ ܐܘܡܘܪܐ ܝܕܢ. ܐܕܝܘܡ ܗܪܟܐ ܝܢܐ ܚܘܕ ܡܠܝ ܟܬܠܢ ܚܒܪܘܢܝ ܡܘܦܩ ܠܗ ܟܬܘܒܐ ܕܡܝܡܪܐ، ܡܢ ܥܠ ܒܬܪ. ܟܬܠܢ ܡܓܠܬܘ، ܒܣ ܘܠܝ ܫܘܥܝ ܠܢ ܟܘܢܦܩܘ. أول ܡܢܝܘܢܐ، ܝܥܢܝ ܡܢܝܘܢܐ ܩܡܘܝܐ. ܐܫܠܝ ܢܨܒܐ. ܢܨܒܐ. ܡܚܟܬ ܠܢ ܒܬܪ ܡܢܝܘܢܐ ܡܥܢܝ ܒܣ. ܡܓܠܬܘ ܚܙܘܬܘ ܣܝ ܚܠܡܬܘ ܝܣܝ، ܡܫܘܪܐ ܡܠܦܘܢܐ ܪܒܐ ܐܕܝܘܡ ܟܬܢܐ ܒܚܝ ܟܬܘܒܐ ܒܓܘܐ. ܟܠܘܙܡܠܐ ܚܕ ܡܥܕܪܠܐ. وطبعا ريكلام ܪܘܚ ܝܣܝ ܘܚܕܬ ܠܗ ܟܬܘܒܐ ܕܙܡܢ ܕܝ ܡܫܘܩܐ ܠܗ. ܬܪܝ ܘܬܠܬܐ ܣܠܘܚܐ. ܚܕܪ ܠܝ ܪܝܚܘ ܬܪܓܘܡܐ، ܚܕ ܚܕܪܐ ܬܪܓܘܡܐ ܕܝ ܡܝܩܡ ܡܥܕܘ، ܐܕܝܘܡ ܡܝܕ ܫܚܠܦ ܚܕܪ ܝܘܡܐ، ܕܐ ܡܥܓܙܢ ܗܢ ܟܠ ܝܘܡ ܬܪܓܘܡܐ ܕܝ. ܡܝܕܐ ܡܫܚܠܦܐ ܝܠܗ ܕܝܘܡ ܡܥܒܕܘ ܟܐ ܒܝܕ ܐܡܪܢܘܟܘܢ. ܘܝ ܙܡܪܬܐ ܕܚܘܬ ܚܙܠܟܘܢ ܒܘ affiche ܟܬܝܒܐ ܕܝܘܡ ܥܡܝܢܐ، ܡܝܩܪܬܐ ܗܠܢ ܣܢ ܘܝܢܣܢܬ، ܡܨܚ ܗܡܙܡܚ ܡܕܢܚܝܐ ܡܢܕܝ، ܗܐ؟ ܟܠ ܕܐܬܐ ܡܕܢܚܝܐ ܡܥܪܒܘܝܐ ܨܦܝܝ؟ ܦܪܡܝܬܘܢ ܨܦܝܝ ܡܥܪܒܘܝܐ؟ ܠܐ، ܠܐ، ܗܡܙܡܚ ܡܕܢܚܝܐ ܚܕܟܡܐ. ܐܘܟܝ. ܒܥܝܢ ܡܩܪܒܘܟܘܢ ܡܝܩܪܬܐ ܙܡܪܬܐ ܕܝܢ ܗܠܢ ܣܢ ܘܝܢܣܢܬ. ܡܢܝ ܝܠܗ ܗܠܢ ܣܢ ܘܝܢܣܢܬ؟ ܒܪܝ ܠܗ ܡܕܝܢܬܐ ܕܐܒܕܢ ܒܐܝܪܢ، ܡܘܠܕܐ ܒܡܕܝܢܬܐ ܕܐܒܕܢ ܒܐܝܪܢ. ܫܘܪܐ ܠܗ ܒܟܘܪܠ ܒܓܝܡܢܙܝܘܢ، ܝܥܢܝ ܡܕܪܫܬܐ ܥܠܝܬܐ ܒܬܗܪܢ، ܡܢ ܫܢܬܐ ܕ1986 ܝܠܗ ܠܐܟܐ ܓܘ ܓܪܡܢ، ܘܥܝܫܐ ܡܢ 1986 ܒܟܐ ܒܟܠ. ܡܕܠܗ ܕܪܘܫܐ ܕܡܘܣܝܩܐ ܒܘܢ. ܡܘܦܩ ܠܗ CD، ܟܐ ܩܘܫܩܠܘܬ ܠܗ ܐܕܝܘܡ ܗܕܟ ܚܙܝܬܘܢ، CD ܡܢ ܫܢܬܐ ܕ2005، ܡܢ ܡܐܡܪ̈ܐ ܘܚܒܪ̈ܢܐ ܕܗܢܝܒܠ ܚܣ، ܘܒܘܫ ܙܘܕܐ ܩܝܢܬ̈ܐ ܦܘܠܟܠܘܪܝܐ، ܨܦܝܝ. ܗܠܢ ܝܠܗ ܝܕܥܬܐ ܝܠܗ ܒܐܝܪܢ، ܫܘܪܐ ܝܠܗ ܒܙܡܪܐ ܒܟܘܪܠ ܥܡ ܪܒܝ ܫܘܪܐ ܡܝܟܐܝܠܝܢ. ܫܘܪܐ ܡܝܟܐܝܠܝܢ ܚܕ ܡܠܦܢܐ ܪܒܐ ܕܡܘܣܝܩܐ ܒܐܝܪܢ ܗܘܐ. ܒܟܘܪܠ ܕܝܗ ܫܪܐ ܠܗ ܗܘܐ ܒܙܡܘܪܐ. حتى ܒܙܒܢܐ ܕܘܫܐ ܙܡܪ ܗܘܐ ܠܗ ܩܡܘܬܐ ܕܘܫܐ ܣܬܐ، ܝܥܢܝ ܒܟܘܪܠ ܕܫܘܪܐ ܡܝܟܐܝܠܝܢ. ܪܒܝܬܘܢ ܡܘܕܝ ܡܘܕܝ، ܗܐ؟ ܥܕܢܐ ܕܫܐ، ܩܡ ܚܘܡܝܢܝ، ܙܡܪ ܗܘܐ ܠܗ ܥܡ ܟܘܪܠ ܕܪܒܝ ܫܘܪܐ ܡܝܟܐܝܠܝܢ ܩܡ ܫܐ. ܩܘܕܡܐ ܕܫܐ، ܩܘܕܡܐ ܕܫܐ، ܓܘ ܗܐ؟ ܩܡ ܫܐ، ܠܐ. ܩܡ ܫܐ؟ ܩܡ ܫܐ. ܠܐ ܝܠܗ ܩܡ؟ ܗܡ ܗܝ. ܐܘܟܝ، ܨܦܝܝ. ܡܐ ܚܙܝܬܘܢ ܝܠܗ ܐܚܢܢ ܟܠܢ ܚܘܪ̈ܢܐ ܝܘܢ ܐܚܘܢ، ܝܥܢܝ ܚܙܝܬܘܢ ܠܐܟܐ ܗܠܢ ܥܡ ܚܘܪܝ ܢܝܢܝܒ ܘܥܡ ܒܪܙܘܓܐ ܕܢܝܢܝܒ ܫܘܫܢ ܒܟܡܒܪܝܕܓ. ܘܗܕܐ ܗܕܝܐ ܡܫܪܚ ܒܚܕܐ ܙܡܪܬܐ، ܬܚܪܘܢܝܐ ܕܡܬܐ، ܡܢ ܡܝܠܐ ܕܒܒܓܢ ܠܙܪܝܢ. ܒܒܓܢ ܝܠܗ ܚܕ ܡܚܘܪܐ ܒܡܕܝܢܬܐ ܕܐܘܪܡܝܐ، ܐܢܐ ܝܘܡܢ̈ܐ. ܘܩܝܢܬܐ ܝܠܗ ܕܗܠܢ، ܗܐ؟ ܨܦܝܝ، ܬܘܙܝ ܝܠܗ؟ ܩܝܢܬܐ ܕܝܟܝ ܝܠܗ؟ ܐܘܟܝ. ܐܘܟܝ، ܐܡܪ ܒܫܝܢܐ ܒܝܟ، ܦܩܕ. ܫܠܡܐ ܠܟܠܘܟܘܢ، ܗܘܝܬܘܢ ܒܣܝܡ̈ܐ ܩܕ ܠܐܟܐ ܦܘܩܕܝܬܘܢ، ܪܒܐ ܪܒܐ ܒܚܕܝܐ ܝܘܢ ܩܕ ܒܚܙܝܘܟܘܢ ܝܘܢ. ܒܥܝܢ ܡܢܬܐ ܛܥܢܢ ܡܢ Mesopotamia Kulturverein ܩܕ ܐܬܝܬܐ، ܘܦܪܝܫܐܝܬ ܡܢܬܐ ܒܛܥܢܢ ܡܢ ܥܒܘܕ ܘܒܪܙܘܓܗ ܘܦܐ، ܩܕ ܐܬܝܬܘܢ ܫܪܝܬܘܢ ܒܝܬܐ ܘܡܪܒܝܬܐ ܕܓܢܝ، ܪܒܐ ܪܒܐ ܚܘܒܐ ܡܘܚܙܝܐ ܝܢܐ ܩܬܝ. ܗܡܫܐ ܠܒܝ ܛܠܝܒܐ ܝܠܗ ܩܕ ܐܬܝܢ ܬܦܩܢ ܒܝܘܟܘܢ ܘܒܚܕܝܐ ܝܘܢ ܩܕ ܐܕܝܘܡ ܐܗܐ ܦܪܣܬ ܕܐܝܬ ܠܗ ܠܐܝܕܝ. ܒܘܬ ܓܢܝ ܪܒܐ ܟܢܐ ܠܐ ܬܢܝܢ، ܐܝܬ ܐܚܟܝ ܒܘܬ ܡܝܘܙܝܟܝ ܩܕ ܢܝܫܝ ܗܘܝܐ ܝܠܗ ܡܢ ܙܡܪܐ، ܐܢܐ ܗܕܟܐ ܩܕ ܒܝܕܥܝܐ ܝܘܚ، ܓܘ ܐܬܪ̈ܘܬܐ ܕܓܘܪܘܣ ܝܘܚ، ܟܠܢ ܠܐ ܝܠܗ ܒܝܬܐ ܡܨܝܬܐ ܩܕ ܡܨܚ ܩܪܚ، ܝܠܦܚ ܠܠܫܢܢ، ܘܐܢ ܐܬܚ ܡܫܘܚܝܬܢ ܩܪܚ ܠܗܘܢ، ܝܢ ܐܙܠܚ ܡܠܦܚ، ܝܢ ܐܙܠܚ ܠܕܘܟܢ̈ܐ ܪܘܡܢ̈ܐ ܙܒܢܚ ܐܬܚ ܩܪܚ. ܐܝܬ ܦܝܫܚ ܪܚܩܐ ܡܢ ܣܦܪܝܘܬܢ. ܘܬܚܡܢܝ ܒܐܘܪܚܐ ܕܡܠܘܕܝܐ ܕܡܨܢ ܡܫܘܚܝܬ̈ܐ ܚܝܠܢ̈ܐ ܕܡܫܘܚܢ، ܐܢܝ ܡܡܛܚ ܠܗܘܢ ܠܢܬܐ ܕܐܢܫ̈ܐ، ܟܡ ܒܙܡܪܐ ܒܘܫ ܦܝܫܐ ܝܠܗ ܠܕܟܘܪܬܐ ܕܐܢܫ̈ܐ. ܘܡܢ ܕܗܘ ܒܫܩܠܢ ܙܡܪܝܬ̈ܐ ܥܬܝܩ̈ܐ، ܩܕ ܗܘܝܢܐ ܦܝܫܐ ܡܘܢܫܝܐ، ܐܝܬ ܥܠ ܕܐܢܝ ܙܡܪܝܬ̈ܐ، ܐܢܝ ܡܫܘܚܝܬ̈ܐ ܕܡܫܘܚܐ ܕܐܕܝܘܡ ܡܬܘܝܢ ܥܠܝܗܝ. ܡܢ ܚܕܟܡܐ ܓܗ̈ܐ ܡܙܝܘܕܢ، ܡܒܨܘܪܢ، ܐܝܬ ܝܢ ܚܕܟܡܐ ܓܗ̈ܐ ܦܬܢܝܬܐ ܥܒܕܢ ܓܢܝ ܩܢܬܐ ܡܪܘܢ. ܐܝܬ ܙܡܪܝܬܝ ܒܘܫ ܙܘܕܐ ܦܘܠܟܠܘܪ ܝܢܐ، ܪܒܐ ܡܢܝܗܝ ܒܘܬ ܚܝܘܬܐ ܕܓܘ ܡܬܐ ܝܢܐ، ܐܘܦ ܣܓܕ ܒܚܝܐ ܝܘܚ ܓܘ ܕܐܢܝ ܐܬܪ̈ܘܬܐ، ܐܝܢܐ ܠܐ ܓܪܓ ܡܢܫܚ ܠܗ ܬܐܪܝܟܢ، ܠܐ ܓܪܓ ܡܢܫܚ ܠܗ ܚܝܘܬܐ ܕܐܒܗ̈ܬܢ، ܩܕ ܡܨܚܝܬܐ ܫܦܝܪܬܐ ܠܝܬ ܠܗ، ܣܓܕ ܟܬܘܢܝܬܐ ܗܘܝܐ ܝܠܗ. ܐܝܢܐ ܐܚܪܢܐ ܫܒܝܩܐ ܝܘܚ ܐܕܝܐ ܝܐ ܒܠܒܐ ܕܓܢܢ ܝܢ ܒܡܓܒܘܪܘܬܐ ܫܒܝܩܐ ܝܘܚ ܐܬܝܐ. ܐܝܢܐ ܒܨܘܪܬܐ ܐܚܢܢ ܒܐܘܪ̈ܚܬܐ ܦܪ̈ܝܫܐ ܡܨܚ ܐܢܝ ܡܕܟܪܚ ܠܗܘܢ ܩܐ ܝܠܢ ܙܐ. ܐܘܟܝ، ܐܗܐ ܙܡܪܬܐ ܝܠܗ ܗܪ ܬܘܚܪܘܢܝܐ ܕܡܬܐ، ܩܢܬܘ ܓܢܝ ܐܡܝܪܬܘܢ ܘܡܫܘܚܬܘ ܕܐܟܝ ܐܡܝܪܗ ܕܒܒܓܢ ܝܠܗ، ܒܒܓܢ ܠܙܪܝܢ ܡܢ ܐܘܪܡܝ. ܡܪܝ ܗܫܡ ܡܢ ܛܗܪ ܘܒܟܪ ܫܚܘܐ، ܒܢܦܘܚܬܐ ܟܐ ܚܠܝܐ ܟܡܚܠܚܘܐ، ܡܕܪܢ ܐܢܐ ܠܝܠܐ ܐܬܝܬܐ ܒܩܪܚܘܐ، ܟܠ ܝܘܡ ܓܬܢ ܒܚܕ ܚܒܪܐ ܟܠܕܝ ܗܘܐ، ܩܢܢܘܢܬܢ ܠܒܘܣܬܢܐ ܫܕܪܝ ܗܘܐ. ܢܢܐ ܟܬܒ ܒܬ ܒܘܪܒܢܘ، ܠܐ ܥܒܪ ܗܘܐ ܚܕ ܚܕܒܫܒܐ ܩܘܪܒܢܘ، ܟܡܐ ܢܘܓ̈ܐ ܓܘܪܘܣܬܐ ܗܘܐ ܓܘ ܚܢܘ، ܐܝ ܟܬܒܐ ܐܝܡܢ ܠܝܘܡܐ ܕܫܪܐ، ܐܝܡܢ ܨܘܡܐ ܐܝܡܢ ܒܬ ܙܪܩ ܣܗܪܐ. ܒܢܬ̈ܐ ܡܝ̈ܐ ܡܢ ܥܝܢܐ ܟܡܝܝ ܗܘܘ، ܝܠ̈ܐ ܬܡܐ ܥܠ ܐܘܪܚܐ ܟܟܠܝ ܗܘܘ، ܚܒܪܐ ܕܚܘܒܐ ܩܐ ܐܘܕܠܐ ܬܢܝ ܗܘܘ، ܐܢ ܙܐ ܪܒܐ ܡܘܚܢܝܬܢ ܬܡܐ ܟܠܝܬܐ، ܥܝܢܐ ܩܝܣܢ ܓܘ ܬܝܬܐ ܕܒܪܘܢܐ ܕܫܘܝܬܐ. ܥܝܢܐ ܗܘܝܐ ܕܒܢܒܥܝܐ ܘܒܪܕܟܐ، ܝܠ̈ܐ ܒܢܬ̈ܐ ܚܕܪܘܢܟ ܒܨܪܚܐ، ܟܪܡܐ ܘܓܢܬܐ ܡܢ ܒܘܪ̈ܟܬܟ ܒܪܘܚܐ، ܐܝܡܢ ܕܗܘܝܐ ܚܕ ܓܗܐ ܐܚܪܬܐ ܐܬܝܢ، ܚܠܢ ܦܬܝ ܡܢ ܕܐܢܝ ܡܝ̈ܐ ܫܬܝܢ. ܠܐ ܝܗܒܝܬܐ ܙܡܪܬܐ ܦܠܛܬܐ ܡܒܠܐ، ܫܩܝܬܐ ܦܬܘ ܕܒܩܬܐ ܡܚܙܠܐ، ܚܛܐ ܕܓܠܘܠܐ ܟܐ ܚܠܝ ܗܘܐ ܓܘ ܣܠܐ، ܟܡܐ ܛܡܢܐ ܟܐ ܗܘܝ ܗܘܐ ܚܫܝܫܐ، ܬܝܘ ܡܬܢ ܗܝܟ ܐܝܬܢ ܡܢܢ ܦܝܫܐ. ܬܫܪܝܢ ܕܚܝܠܐ ܟܪܕܩܬܐ ܕܫܕܐ ܦܠܚ ܠܗ، ܣܢܘܢܝܬܐ ܡܢ ܚܘܬ ܩܪܝܬܐ ܦܪܚ ܠܗ، ܢܢܐ ܟܬܝ ܝܕܥܘܬܐ ܕܡܬܢ ܢܝܚ ܠܗ، ܬܢܝܢ ܬܫܪܝܢ ܠܐ ܚܕܬ ܗܘܐ ܒܓܢܘܟ، ܡܘܟܘܐ ܟܚܠܘܟ ܒܝܕܘ ܒܨܘܪܐ ܗܘܢܘܟ، ܡܘܟܘܐ ܟܚܠܘܟ ܒܝܕܘ ܒܨܘܪܐ ܗܘܢܘܟ. ܬܘܕܝ ܣܓܝ ܡܝܩܪܬܐ ܗܠܢ. ܕܘܬܝܢܐ ܪܘܚܐ ܪܝܕܐ ܢܘܟܪܝܢ ܟܬܝܪ ܟܝܬܝܒܘ. ܢܝܢܝܒ ܠܡܣܘ، ܢܝܢܝܒ ܚܒܪܐ ܝܪܝܟܐ ܝܠܗ ܕܝܠܗ ܝܬܒܐ ܫܘܠܐ ܘܓܠܒܐ ܒܣܝܡܐ ܝܠܗ، ܒܦܠܚܘܢ ܥܐܕܐ، ܒܘܡܐ ܕܥܐܕܐ، ܒܚܢܘܢܐ ܒܡܠܬܐ ܟܡܐ ܒܚܢܘܢܐ، ܝܥܢܝ، ܚܘܬ ܚܙܘܬܐ ܟܐ ܒܣܝܡ ܩܒܠܢܘܬܐ، ܡܪܐ ܠܘܟ ܐܠܗܢܐ ܡܫܬܣܘܢܐ. ܡܠܦܘܢܐ ܐܫܘܪ ܡܪܕܟܢ، ܐܘ ܡܫܬܣܘܢܐ ܕܣܥܬܐ ܣܦܪܝܬܐ ܕܐܘܪܡܝ، ܕܥܠܝܡ̈ܐ ܕܐܘܪܡܝ ܘܚܘܝܐ ܕܬܒܝܠܝܐ ܐܬܘܪܝܐ ܣܬܐ. ܡܫܬܣܘܢܐ ܕAUA ܝܥܢܝ. AUA. ܢܩܠܝ ܟܡܐ ܨܘܪ̈ܬܐ ܬܘܕܝ ܠFacebook ܒܝܘܡܢ̈ܐ، ܘܚܕ ܟܡܐ ܚܕ طبعا. هي صحة معاشية، ܚܬܘܬܝ ܘܡܝ ܟܝܬ ܟܡܐ ܚܕ، يلا. ܠܐ ܟܡ ܒܚܠܝܢܐ. ܠܐ ܟܡ ܒܚܠܝܢܐ. لازم معايشينا ܒܣܘܟܐ ܒܝܬ ܫܡܘ. ܢܩܠ ܠܝ ܚܕܟܡܐ ܨܘܪ̈ܬܐ. ܩܕ ܚܙܝܬܘܢ ܚܕ ܡܢܕܝ ܒܚܢܘܢܐ، ܐܝܟ ܕܘܫܡܢ ܒܚܢܘܢܐ ܝܘ. ܟܘܬܒ Cambridge، ܟܘܝܐ ܡܥܕܪܢܐ ܕܘ professor ܬܡܐ Geoffrey Khan، ܒܠܫܢܐ ܫܡܝܐ ܘܡܟܬܒ ܙܪܕܫܬ ܟܐ ܥܒܝܕ ܗܘܐ ܡܢܗ. ܟܡܐ ܨܘܪ̈ܬܐ ܚܕ ܡܢܕܝ ܗܪܟܐ، ܗܪܟܐ ܘܥܠܝܡܢ ܟܬܒ ܒܪܒܢܕܝ ܕܬܘܡܣ ܫܝܩܐ ܬܘܡܣ ܕܢܚܘ، ܡܥܠܡܐ ܕܡܪܐ، ܢܝܢܝ ܒܚܕ ܡܡܫܬܣܘܢ ܕܡܪܐ ܝܘ ܟܐ ܥܒܝܕ ܗܘܐ ܡܢܗ، ܕܘ أرشيف ܡܚܟܝܢ ܟܠ ܩܐ ܘأرشيف ܕܒܪܝܬܐ ܟܠܗ ܟܠ ܐܚܪܢܐ، ܘܕܣܝܡܝܢܐ ܗܘ ܡܝܬ ܟܬܠܢ material ܕ100 ܫܢ̈ܐ، 150 ܫܢ̈ܐ ܕܫܦܥ digital. ܢܝܢܝ ܒܚܕ ܡܡܫܬܣܘܢ ܝܘ. ܢܝܢܝ ܒܣ ܝܕܝܥܐ ܝܘ ܐܝܟ ܗܕܪ ܒܘܕܘ ܡܢܗ ܐܘܡܘܪܐ، ܓܠܘܩܝܢܐ ܝܘܐ ܠܐ ܒܣ ܒܘܬ ܬܘܪܓܘܡܝܬܐ، ܒܘܬ ܬܘܪܓܘܡܝܬܐ ܓܠܘܩܝܢܐ ܝܘܐ، ܒܝܕܥܬܘ ܟܪܚ ܢܘܥܐ ܠܣܬܐ. ܟܬܠܗ ܚܦܝܛܘܬܐ ܘܚܕ ܥܡܐ ܢܘܟܪܝܐ ܝܣܬ، ܝܥܢܝ، ܟܬܒ ܒܐܢܓܠܝܙ ܐܝܬܠܢ غالباً ܡܘܥܡܕܢ. ܟܬܠܗ ܚܦܝܛܘܬܐ ܒܨܘܒܐ، ܟܘܡܪ ܡܝܡܪܐ ܕܘ ܥܡܝܕܢ ܣܐ ܐܢܓܠܝܙ، ܝܥܢܝ. ܗܢܘ ܡܢܝ ܗܘܐ ܠܗ؟ ܟܘܪ ܗܢܘ ܣܢܐ ܒܢ ܡܫܢܘܟ ܡܢܝ ܐܢܐ ܡܚܘܚ. ܟܘܡܪܢܘ ܚܕ ܓܢܘ ܟܐ ܒܕܘ. ܟܬܠܗ ܪܝܚܐ ܒܐܪ ܒܘܝ. ܚܘܪ. ܐܚܢܢ ܪܒܐ ܡܪܕܘܬܐ ܟܢ ܫܒܘܪܐ ܝܠܗ. ܠܐ ܝܕܥܢ، ܒܙܢܝܐ ܡܘܕܝ ܐܝܬܠܢ ܡܢܕܝ ܕܝܠܗ ܐܘܦ ܐܚܢܢ ܠܐ ܚܪܩ ܩܡ ܟܣܠܘܟܘܢ. ܒܙܢܝܐ ܒܙܝ ܟܘܚܬܐ ܐܘܪܝ ܓܢܘܝܢܝ ܦܘܚܬܐ. ܐܚܢܢ ܣܬܓܢܘܢܐ ܟܝܬܘ ܒܝܒܐ. ܐܕ ܡܘܕܢ ܪܒܐ ܣܓܡܢ ܚܝܪ ܣܬܓܢܚ. Okay، ܘܐܢܐ ܘܒܥܝܢ ܠܢܘܝܬ ܠܫܘܠ ܡܚܟܝ ܗܘܐ ܥܠ ܢܘܦܠ ܚܘܡܝܕܐ ܒܗܟܪܝ، ܐܙܠ ܗܘܐ ܠܗܟܪܝ، ܐܬܪܐ ܣܘܪܬܢܐ ܕܚܙܘܬܘܢ ܗܪܟܐ ܚܘܦܪ ܗܘܐ archaeology ܝܥܢܝ، ܚܘܦܪ ܗܘܐ ܥܡ professor Geoffrey Khan ܣܡܝ ܚܘܬܡܐ. John McGinnis. John McGinnis. ܩܪܝ ܗܘܐ ܠܕܝܪܒܟܪ، ܕܘܟܬܐ ܕܘ ܥܡܐ ܐܬܘܪܝܐ ܚܘܦܪܝ ܗܘܐ ܬܡܐ، ܗܝ ܚܡܢܐ ܕܚܘܦܪ ܗܘܐ ܝܥܢܝ ܡܘܬܝܢ ܗܘܐ. ܩܕ ܚܙܘܬܘܢ ܗܪܟܐ ܙܪܘܐ ܝܠܗ، ܘܚܣܝܘ ܟܘܪܟܡܘ، ܨܠܝܒܐ ܙܡܢ، ܘܐܢܐ ܡܠܦܢܐ، ܣܘܡܐ، ܝܘܣܦ ܒܟܕܫ. ܝܘܣܦ ܒܟܕܫ ܓܠܘܩܝܢܐ ܝܘܢ ܩܚܝܐ تأكيد ܕܘܟܪܬ ܠܗ. ܗܝ ܣܛܬܐ ܙܐ ܚܙܝܘ ܕܝܢ ܬܘܡܐ ܡܚܝܢܘ ܠܗ. ܡܘܦܩ ܠܗ ܟܡܐ ܟܬܒ̈ܐ ܣܚܘܪ ܢܝܢܝ. ܡܘܦܩ ܠܗ ܟܬܒܐ 2000 ܫܢ̈ܐ، Modern Aramaic ܟܬܒ ܠܗ. ܘܚܕ ܟܘܒܥܝ ܝܘܠܦ ܛܘܪܝܐ ܘܡܕ ܡܚܘܝܐ. ܟܡ ܚܘܡܝܬܘ ܟܬܒܐ ܐܢܐ ܒAmazon ܟܬ ܡܢܗ، ܟܡ ܚܘܝܬܘ ܐܘ ܣܘܪܬ ܟܡ ܫܓܠܢܐ ܥܕܘܢܐ، ܬܡܐ ܟܝܬܘ. ܣܡܝ ܚܕܘ ܫܟܠ ܕܗܢܘ ܕحتى ܙܐ tourist. ܫܘܩܠܢܘ تاكسي، ܐܝܕܪ ܒܓܕܘܡܢ ܒܘ ܡܥܪܒܘܝܐ ܕܗܟܘ ܒܥܢܘ تاكسي ܡܒܠܐ ܬܠܝܦܘܢ ܕܟܬܒ ܡܕ ܡܚܘܝܐ. ܘܟܬܒܐ ܐܢܐ ܐܘ ܩܝܐ، ܗܝ ܘܢܝܟܘܠܣ ܐܠܓܝܠܘ ܡܦܩܐ. ܘܢܝܟܘܠܣ ܐܘ. ܘܢܝܟܘܠܣ ܐܘܕܐ. ܘܟܬܒܐ ܐܢܐ ܟܡܐ ܒܣ ܡܢܘܟ editing، ܠܐ ܒܣ editing، yeah. ܐܢܐ ܟܬܒܐ ܥܬܝܩܐ ܝܘ، ܥܠ ܙܡܢܐ ܕܘ ܣܝܦܐ. ܘܡܝܩܪܘ ܢܝܢܘܣ ܣܘܪܕܐ ܣܡܠܗ، ܘܐܢܐ ܒܣ ܣܡܠܗ editing، yeah. ܟܬܒܐ ܕܝܠܢܝܐ ܕܘ ܢܝܢܝ، ܟܬܒܐ ܕܡܝܡܪܐ ܝܥܢܝ، ܟܬܠܗ CDs ܥܡ ܟܬܒܐ ܐܢܐ. ܘܟܬܒܐ ܕܟܬܠܢ ܐܕܝܘܡ ܡܠܟ ܡܫܓܠܝܢܐ ܗܢܘ ܝܘ. ܥܠܘܝܐ ܚܠܝܨܐ، ܚܠܝܨܐ، ܥܠܘܝܐ ܚܠܝܨܐ. ܥܠܘܝܐ ܚܠܝܨܐ. ܘܡܫܓܠܢܐ ܐܕܝܘܡ، ܗܝ CDs ܘܡܘܛܘܪܝܘ، ܥܠ ܒܝܬ ܦܪܘܣܘ، ܐܢܚܢ، ܡܥܘܢ ܠܝ ܐܢܐ ܩܠܐ، ܫܘܢܝ ܓܠܘܩ ܐܢܐ. ܐܢܚܢ ܚܕܘܢܐ. ܐܢ ܚܕܘ ܐܢܐ، ܐܢ ܚܕܘ ܐܢܐ. Okay. ܐܝ ܡܓܠܬܬܐ ܡܚܟܝ ܠܝ ܥܠ ܫܡܘ. ܝܐ، ܐܝܫ ܠܝ ܒܣ ܣܪܛܬܐ، ܘܝܒܕܐ ܡܝܩܪܘܦܘܢ ܘܝܠܗ. Okay، ܬܘܕܝ. Okay. ܡܝܩܪܘܢ ܢܝܢܝ ܒܠܡܣܘ، ܩܘܕ. ܬܘܕܝ.